ले लेना और एक को भी मिला है मेरे पास है। थोड़ा सा राइट पे लेते हुए हल्का सा सीधा चलो चलते रहो यहाँ कोई गिरो मत। चलो आगे चलो हाँ ସେଠି ଏତେ ଜଙ୍ଗଲ ନେଇଛନ୍ତି ସେଠି ପଡ଼ିଯିବେ। ଏଠି କଣ କରୁଛନ୍ତି? ଚଲ ଆଗକୁ ଚାଲ ଏତେ ଲୋକ ସେଠି ରୁହନି ଆଉ ଆଗକୁ ପଳ ଆଉ ପଡ଼ିଯିବ ଜଣେ ପଡ଼ିଗଲାଣି ତା ଉପରେ ସବୁ ପଡ଼ିବେ।